ཇུ་ལེ། ལ་དྭགས་པ་ནང་པ་མི་མང་ལྷན་རྒྱས་ལ་ཇུ་ལེ། ཏེ་ནེ་ད་ང་ཏང་ཚང་མ་ལ་ཏེ་ནེ་ལོ་སར་སླེབས་ཀྱི་ནོག། ཏེ་ནེ་ལོ་སར་རི་ཕི་ང་ཏང་ཞག་མང་པོ་ཞིག་མ་ལུས་ས་ནོག། ཏེ་ཕི་ཡ་ཏེ་ནེ་ལ་དྭགས་ནང་པའི་ཚོགས་འདུ་དང་དགོན་པ་ཚོགས་འདུ་གཉིས་ཀའི་ཕྱོགས་ནེ་ཏེ་ནེ་ལ་དྭགས་སི་མི་མང་ལྷན་རྒྱས་ལ་ཏེ་ནེ་ཞུ་བ་ལེ། ཏེ་ནེ་དང་དེ་རིང་ཡང་ང་ཏང་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་ལ་དྭགས་སི་ནང་ཏེ་ནེ་ཀོ་བིཌ་ཀེ་སི་པོ་ཏེ་ནེ་རྒྱས་སེ་ཨིན་ནོག། ཏེ་ནེ་ཀོ་བིཌ་ཀེ་སི་པོ་ལྟས་ཏེ་ཏེ་ནེ་ཡོང་ཅེས་ཅན་ནི་ཏེ་ནེ་ང་ཏང་ལོ་སར་རི་ནང་ཏེ་ནེ་མི་མང་པོ་ཞིག་ཏེ་ནེ་ང་ཏང་ཡུལ་ལི་ནང་ཏེ་ནེ་དགའ་དགའ་སྐྱིད་སྐྱིད་མ་མང་པོ་ཞིག་མཛད་ད་ནོག། ཏེ་ནེ་དེ་རིང་ང་ཞུ་བ་ཨིན་ལེ། ཏེ་ནེ་ང་ཏང་ཡུལ་ས་ནང་ང་ཏང་དགའ་དགའ་སྐྱིད་སྐྱིད་ཏེ་ནེ་མ་མང་པོ་ཞིག་མ་འཛོམས་མ་ད་ལ་ནི་ལོ་སར་བོ་ཏེ་ནེ་རང་ནང་ན་ཏེ་ནེ་རང་ནང་ཚང་ནང་མཉམ་པོ་རྩིས་ཟེར་ཏེ་ང་ཞུ་བ་ཨིན། ཏེ་ནེ་དང་བུད་ཀ་ནེ་ཞག་གུན་ནི་ནང་ཏེ་ནེ་ཡུལ་མང་པོ་ཞིག་ནང་ཏེ་ནེ་དགོན་པ་དང་ཡུལ་ལི་ཕྱི་མི་ཚུང་ཚེ་གུན་བརྒྱུད་དེ་ཏེ་ནེ་མེ་སེཇ་སལ་ཨིན་དང་ཏེ་ནེ་ང་ཏང་ཡོང་ཅེས་ཅན་ནི་ལོ་སར་གུན་ཏེ་ནེ་རང་ནང་ན་རྩིས་ཏེ་འདུག། ཏེ་ཚང་མ་ལ་ཐུགས་རྗེ་ཆེ། ཏེ་ནེ་ད་རུང་ཙམ་ཞིག་ཏེ་ནེ་ལ་དྭགས་སི་ཏེ་ནེ་ཡུལ་ལྗོངས་ཀ་རུ་ཤི་ཡ་ཏེ་ནེ་ང་ཏང་ཡུལ་ལི་ནང་ཏེ་ནེ་ང་ཏང་ཨི་ལོ་སར་རྩི་ཅེས་པི་ནང་ཏེ་ནེ་ལོ་སར་བོ་ཏེ་ནེ་དགའ་དགའ་སྐྱིད་སྐྱིད་པོ་རང་རང་ཕེ་མི་ལི་ནང་མཉམ་པོ་མཛད། ཏེ་ནེ་ཕི་ལོག་ནང་ཏེ་ནེ་མང་པོ་མ་མཛད། ཏེ་ནེ་ཡོང་ཅེས་ཅན་ནི་ནང་ཏེ་ནེ་ནང་པའི་ཚོགས་འདུ་སི་ཏེ་ནེ་ཀ་ཟུག་བ་ན་ནིང་ནང་ང་ཏང་དགའ་དགའ་སྐྱིད་སྐྱིད་ནང་མཉམ་པོ་ཏེ་ནེ་མ་ལོ་སར་ཆེ་ཆེར་རྒྱས་རྒྱས་ནང་མཉམ་པོ་རྩི་ཡ་ནོག། ཏེ་ནེ་ཏེའང་ད་ལོ་ཁྱེར་ཏེ་ན་ཏེ་ནེ་ང་ཏང་རྟེན་འབྲེལ་ལི་ཁྱད་ལ་ཏེ་ནེ་ཉུང་ངུན་ཞིག་མ་ནེ་རྩི་ཅེས་མ་ནོག། ཏེ་ཕི་ང་ཏང་ཐུགས་རྒྱུས་ཨིན་ནོག། ཨི་ནད་ཡམས་གི་རྒྱ་ཤེས་ནེ་ཏེ་ནེ་ང་ཏང་དང་བུད་ཀ་ནེ་ཞག་གུན་ནི་ནང་ཏེ་ནེ་ང་ཏང་ཆོས་ལུགས་ཚང་མའི་ཕྱོགས་ནེ་ཏེ་ནེ་ང་ཏང་ལེ་ནང་ཏེ་ནེ་ང་ཏང་པབ་ལིག་ཏེ་ནེ་ང་ཏང་མི་མང་ཚང་མ་ལོགས་སེ་ཏེ་ནེ་ལོག་ཌའུན་ཞིག་སལ་ཏེ་ཡོད་པིན། ཏེ་ནེ་ཀ་ནེ་མཉམ་པོ་མཉམ་པོ་ཏེ་ནེ་ཌིས་ཊྲིག་ཨེཌ་མི་ནི་སི་ཊྲེ་ཤན་ནི་སང་ཏེ་ནེ་སེག་ཤན་144་བཏང་སྟེ་ཏེ་ནེ་ནའིཊ་ཀར་ཕིའུ་བཏང་སྟེ་ཡོད་པིན། ཏེ་ཚང་མ་དག་ས་ང་ཏང་འགྲུལ་ལིན་ནོག། ཏེ་ནེ་ང་ཚང་མ་ཞུ་བ་ཨིན། ཏེ་ནེ་ཡོང་ཅེས་ཅན་ནི་ནང་ངེ་ཅང་ཚང་མ་ཟེར། ཏེ་ན་བ་ལྟས་ཏེ་ཏེ་ནེ་ང་ཏང་དང་ཡོང་ཅེས་ཅན་ནི་ནང་ནང་པའི་ཚོགས་འདུ་སི་ཏེ་ནེ་དབུ་སྐྱོང་དམ་བཅའ་སི་པའི་ཇེ་ནེ་རལ་ཀོན་སིལ་མེམ་བར་རང་བོད་ཅེས་ཡོད་པིན། ཏེ་ནེ་ཨི་ནད་ཡམས་པའི་བཞག་སྟེ་སེག་ཤན་144་བཏང་སྟེ་བོད་མ་ཉན་ན་ཨིན་པིན། ཏེ་ཕི་ལ་དྭགས་སི་མི་མང་ཚང་མ་ལ་ཞུ་བ་ཨིན། ཏེ་ནེ་ང་ཏང་ལོ་སར་བོ་ཁྱེར་ཏེ་ན་ཏེ་ནེ་ལ་དྭགས་སི་དགོན་པ་མེམ་བར་ཚང་མ་ངེ་ཅང་ཚང་མས་ཏེ་ནེ་རང་རང་ཡུལ་ལི་ནང་ཏེ་ནེ་རང་རང་ཁང་པའི་ནང་རྩི་ཡ་མཛད་ཟེར་ཏེ་ཏེ་ནེ་ང་ཞུ་བ་ཕུལ་ལེ། ཇུ་ལེ། ཇུ་ལེ། ལ་དྭགས་སི་མི་མང་ལྷན་རྒྱས། ཏེ་ནེ་ང་ཏང་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་འཛམ་བུ་གླིང་ནང་ཏེ་ནེ་ནད་ཡམས་ཅིག་ཀོ་བིཌ་19་པ་ཟེར་ཁན་བོ་དར་དར་ཏེ་འཛམ་བུ་གླིང་ཁྱབ། འཛམ་བུ་གླིང་ནང་ནེ་ལ་དྭགས་ལ་ཨིན་པ་ལ་དྭགས་ལའང་ཡོངས་ཏེ་ང་ཏང་ཚང་མ་མ་ཧྲན་ཏེ་འཇིགས་སྣང་ལུས་ཚང་མ་ཐུགས་རྒྱུས་ཨིན་ནོག། གོ་མ་གོ་མ་ཡོང་ཟ་ནེ་ང་ཏང་ནད་པ་རེ་རེ་ཡོངས་གཉིས་གཉིས་ཡོང་ཟ་ནེ་ང་ཏང་འཇིགས་སེད་པིན། དེ་རིང་ནད་པ་གཅིག་གཅིག་བིང་ཐོག་ཚུལ་ཏན། དེ་རིང་ནད་པ་གཉིས་བིང་ཐོག་མ་ཁག་པོ་སོང་ཟེར་ཏེ་ཏེ་བོ་དེ་རིང་འུ་ཙམ་ཞིག་རྒྱལ་ཏེ་སོང་། དེ་རིང་དུས་ཚོད་པའི་ཀ་ཏེ་བོ་སླེབས། དེ་རིང་གཅིག་གཅིག་མ་ནེ་མ་གྲོངས་སོག་པ་འདྲེ་ཡོག་པ། དེ་རིང་50་མ་ནེ་མ་བིང་ཐོག་པ་འདྲེ་ཡོག་ཟེར་ཏེ་འུ་ཟུག་དུས་ཚོད་སོག་པོ་ཞིག་ཡར་སོང་། སོང་པ་སང་ཨི་བོ་ང་ཏང་ཚང་མའི་ཕི་ཡ་ལ་དྭགས་པའི་ཕི་ཡ་མ་སེར་ཁ་ཅན་ནོག། ཅི་ཕི་སེར་ཁ་ཅན་ནོག་ཟེར་ན་ང་ཏང་ཚོར་ཅེས་ལ་ཨི་ན་ཚ་བོ་ཨི་ཟུག་མོ་བོ་ཁྱེར་ཏེ་ན་གྲང་མོ་ཐུ་བ་ཆ་ནོག་ཟེར་ནོག། དབུགས་ལེན་ཅེས་ས་ཐུ་བ་ཆ་ནོག་ཟེར། སོང་པ་སང་ང་ཏང་ལ་དྭགས་པོ་ཁྱེར་ཏེ་ན་གྲང་མོ་ཅན་ཅིག་དབུགས་ལེན་ཅེས་ཁག་པོ་ཅན་ཅིག་ནོག། དག་ས་ཚུགས་པ་མི་116་ཙམ་ཅིག་གྲོངས་ཚར་ཏེ་ནོག། ཏེ་ནེ་མི་1000་དེ་ཙམ་ཅིག་ཡོང་ཚར་ཏེ་ནོག། སོང་པ་སང་ཚང་མ་ང་ཞའི་ཕྱོགས་ནེ་ལ་དྭགས་ནང་པའི་ཚོགས་འདུའི་ཕྱོགས་ནེ་ལ་དྭགས་དགོན་པའི་ཚོགས་འདུའི་ཕྱོགས་ནེ་ལ་དྭགས་སི་དགེ་འདུན་པ་ཚང་མའི་ཕྱོགས་ནེ་ལ་དྭགས་སི་རིན་པོ་ཆེ་ལྷན་རྒྱས་སི་ཕྱོགས་ནེ་ཐལ་མོ་སྦྱར་ཏེ་ཞུས་ཏེ་ཚང་མ་ལོག་སྟེ་ག་དར་བོ་ཟ་རང་རང་ག་དར་ད་ཅེས་མ་ནེ་ཏེ་ཨི་བ་ཅང་མེད་ཀ་ནོག་ཟེར་ནོག། ཨི་བ་ཏེ་ནེ་དང་ཏེ་ནེ་སྨན་བཅོས་ཤིག་མ་ནེ་མེད་ཀ་ནོག་ཟེར་ནོག། ཏེ་སྨན་བཅོས་པོ་ཅི་ནོག་ཟེར་ན་ཏེ་ནེ་དག་ས་ཚུགས་པ་ཚན་རིག་པ་ཚང་མས་བརྟག་དཔྱད་མཛད་དེ་ཏེ་ནེ་སྨན་བཅོས་པོ་ཟེར་ན་ཏེ་ནེ་སྣ་གསུམ་སྤེལ་ཏེ་ཡོད། མི་ཐག་རིང་ཡང་འདུག་ཅིག། གཉིས་པ་བོ་ཁ་རས་དང་ཏོ། གསུམ་པ་བོ་ལག་པ་བཀྲུས་ཏེ་ཨི་ཚང་ཀ་ལ་བཅོ་ཉན་ཅེས་ཅང་སླ་མོ་ནོག། ཏེ་ཨི་བི་ན་ཕྱག་ལེན་མཛད་དགོས་ཟེར་ནོག། ཏེ་ན་ང་ཏང་ཚང་ཀ་ང་ཏང་སྣང་མེད་མཛད་མཁན་ནི་བཞག་སྟེ་ཏེ་ནེ་དེ་རིང་མ་ཧྲན་ཏེ་ཁྱབ་སྟེ་ཡོད་ནོག། ཏེ་མ་ཚད་པའི་ངའི་མཐོང་བཟོ་བ་ཏེ་ནེ་ང་ཏང་ཅིན་ནང་དང་འདེམས་བསྐོ་སླེབས། འདེམས་བསྐོ་སླེབས་པ་ནེ་ཕར་ལ་མ་ཧྲན་ཏེ་འཕེལ་ཏེ་ཏན་ཏན་ནི་ང་ཏང་ཐལ་ང་ཏང་མང་སེ་ཁྲང་ཏེ་ཀུ་ཅོ་སོང་། ང་ཏང་འོར་མི་ཐོབ་ཅེས་སོང་ཚེ་ཁེ་ན་ཀུ་ཅོ་དང་གཅིག་དང་གཅིག་ཐུག་སྟེ་ང་ཏང་ཁྱབ་ད་ང་ཏང་མ་ཧྲན་ཏེ་ཨིན་ན་ཚང་མ་རུབ་མ་རུབ་ན་ཏེ་ནེ་ང་ཏང་མ་ཧྲན་ཏེ་གནོད་སྐྱེལ་ཁྱོང་ཆོག། ཏེ་ནེ་ནད་པ་གུན་ནང་འདྲེས་ཟ་ནད་པ་གུན་ནང་འདྲེས་ཟ་ན་ནད་པ་རེ་རེ་སེ་བཙུགས་ཀ་ཙམ་ཅིག་ཁག་པོ་རག་ཟེར་ཏེ་མོལ་འདུག། ཀ་ནད་ཡོངས་ཏེ་ཁམས་པ་གུན་ནང་འདྲེས་ཟ་ད། ཏེ་ཨིན་ནའང་ཏེ་ནེ་དག་ས་ཨིན་ན་ཚན་རིག་པ་ཌོག་ཊར་གུན་ནི་མ་ཧྲན་ཏེ་ཕྱག་ལས་འགངས་ཅན་མཛད་དེ་སོང་པ་སང་ང་ཞའི་ཕྱོགས་ནེ་ཏེ་ནེ་ང་ཏང་བསོད་ནམས་ནོར་བུ་མེ་མོ་རི་ཡལ་སྨན་ཁང་ཡོད་མཁན་ནི་ཌོག་ཊར་ནརས་ཏེ་ན་ཕྱག་ལས་མཛད་མཁན་ཚང་མ་མ་ཐུགས་རྗེ་ཆེ་ཞུ་ཨིན། ད་ངེ་ཞའི་ཡང་ཙམ་ཞིག་མཛད་ཨིན། དག་ས་ཚུགས་པ་ཟླ་དྲུག་བདུན་སོང་། ད་གཉིས་པ་བོ་ཏེ་ནེ་ང་ཏང་ལ་དྭགས་སི་ནང་ཏེ་ནེ་དེ་རིང་ལྕགས་བྱི་ལོ་བུད་དེ་ནོག། ཨི་ལོ་བྱི་བའི་ལོ་བོ་མ་ལོ་སོག་པོ་ཅུང་ལོ་ངན་རྒྱབ་པ་གྱུར་ཏེ་ད་ལོ་བཟང་པོ་ ལྕགས་གླང་ལོ་སླེབས་འདུག། ཐོ་རེ་ཏ་རིག་གི་ཚེས་པ་1་ནས་ཕར་ལོ་ཕོ་སྟེ་དེ་ནས་ལོ་བཟང་ཨི་ལོ་བོ་དེ་ནས་ང་ཏང་ཚང་མས་མ་བཟང་པོ་ཞིག་དང་མཉམ་པོ་ཐེ་ཆེ། ཨི་ལོ་བོའི་ནང་ལོ་གསར་རེ་བཞག་སྟེ་ཡང་འཕེལ་ཏོག་ཟེར་ཤེས་ཅིག་མ་ནི་མི་ཡོང་ཅེས། ལོ་གསར་ར་དེ་ནས་ང་ཏང་རྟགས་རྟེན་འབྲེལ་དང་འདི་ཅོ་ཅེས་དང་མི་འདི་ཅེས་དང་ཟས་གླུ་བཏང་ཅེས་དང་ད་སྐྱིད་སྐྱིད་ཧག་ཧག་ཅོ་ཅེས་ནོག། དེ་ད་ལོ་ཚོད་པོ་ཡུ་མ་ནི་མི་ཅོ་ཅེས་དང་རང་རེ་མི་ཅོ་ཅེས། རྟགས་རྟེན་འབྲེལ་བོ་ཁྱེར་ཏེ་ན་དགོན་པ་ཡིན་འགྲོ་རང་ཡིན་མཆོད་ཁང་གུན་ན་སོང་སྟེ་རྟགས་རྟེན་འབྲེལ་ཅོ་སྟེ་མི་འདུས་ཏེ་མ་ནི་མི་ཅོ་ཅེས། འདུས་ན་དེ་ནས་ཡི་ནད་པོ་ཁྱབ་ཅེས། ནད་ཁྱབ་སྟེ་དེ་ནས་ནད་ཁྱབ་སྟེ་ཡང་ནད་ཁྱབ་ན་ལོ་གསར་རེ་བཞག་སྟེ་ཁྱབ་ཟེར་ཞིང་སོང་པ་སང་ལྕགས་གླང་ལོ་བོ་རྒྱལ་ལ་ཡོང་ཅེས་ཕི་ཡ་དེ་ནས་ང་ཏང་དེ་ན་ང་ཏང་ཁྲིམས་མང་པོ་ཞིག་ཡོད་ཀྱང་དགོན་པ་གུན་ན་ཕྱག་ག་ཆ་ཅེས་ཤི་མི་གསོལ་ཅེས་མཆོད་མེ་ཕུལ་ཅེས་ད་དེ་ནས་ད་གུ་ཧྲབ་ཅེས་ད་རྟ་རྒྱུག་བཏང་ཅེས་དེ་ཚང་མ་ན་རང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 ་ཅོ་ཅེས་ནོག། དེ་ནས་མི་འཛོམས་ཏེ་ཅོ་ཅེས་མ་འཛོམས་ཏེ་ཅོ་ན་དེ་ནས་ཨ་ན་གོ་ནས་ཚང་མ་ནད་སྦྱར་ཏེ་དེ་ནས་ནད་ཕོག་སོང་། ནད་ཕོག་ན་དེ་ནས་ད་དེ་ནང་ནས་དག་ས་ཨི་ནད་པོ་ཞུ་ནོག། ཨི་ནད་པོ་ཨ་ན་གོ་ནས་ལོ་60་ནས་སང་མ་དེ་ནས་ལོ་10་སང་ཆུང་བ་གུན་ན་དེ་ནས་གནོད་ཡོང་འདུག་སོང་། དེ་ནས་ཡིན་ནང་ཞུ་ཡིན་ཇ་བན་གུན་ན་ཡོང་བ་མི་འདུག་སོང་། དེ་ཇ་བན་ཚང་མ་ཁྱོག་ཐོང་ན་ཆུང་ཚང་མ་རྐང་ཀྲང་ཀྲང་ཚུ་དེ་ནད་ཁྱོངས་ཏེ་ཁམས་པ་གུན་ན་ཁྱོངས་ཏེ་ཨ་བི་ལེ་ཡོང་ན་མེ་མེ་ལེ་ཡོང་ན་ཕྲུ་གུ་ཡོང་ན་དེ་གུན་གྲོངས་ན་དེ་སྐྱིད་པོ་ཡོང་ཅེས་རག། དེ་བོ་རང་རང་བསམ་པ་ས་ལ་ཉེ་ཆ་ན་ཡང་ས་སྟིང་ནས་སོ་ཅོག་ཨི་སྟིང་ནས་རྒྱལ་ཏེ་ང་ཏང་ཚང་མ་སྐྱིད་པོ་ཅོ་ཅོག་རྒྱལ་ཏེ་ང་ཏང་དེ་ན་ཙོགས་ཚོང་པ་ཧ་ཏི་པ་རང་རང་མི་རེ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 ་ཁག་འདུག། རེ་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 ཁག་འདུག། གཞུང་སར་ཀ་གཅིག་པའང་ཅོ་ཅེས་མི་ནུག། ད་ SOP སྤེལ་ཏེ་འདུག། པུ་ལིས་ཡང་ཙམ་ཅིག་ཅོ་མི་ཚང་མས་ཙམ་ཅིག་ཅོ་རང་རང་རང་ནས་ཚ་ན་ཁུ་ཏེ་ཞུ་ཞུ་ཏེ་ང་ཞེ་མ་ནས་སྙིང་ཐག་པ་ནས་ཞུ་དེ་ལོ་གསར་རེ་ན་དེ་ནང་ནས་པ་ཊ་ཀ་ཟེར་ཁན་ཙོགས་དེ་ནང་ནས་དེ་ནས་དུད་པ་ཅན་མང་པོ་བོ་ན་དེ་དུད་པ་བོ་ཁྱེར་ཏེ་ན་ལོ་ཡང་ཡིན་ན་དབུགས་ནན་ཅེ་ཕོ་དེ་དེ་བ་ནོ་ར་ནོ། དེ་མ་ཚད་པའི་དེ་ད་ལོ་ཚོ་ཅིག་དེ་ནས་ལོ་གསར་བོ་ཁྱེར་ཏེ་ན་དཀར་ཆོས་ཨ་སི་ན་ཡ་ཤ་མེད་ཁན་ཆང་མེད་ཁན་སི་ན་དེ་ནང་ན་རྒྱལ་ལ་ཙོགས་ཤིག་ཆ་ཡང་ཐོ་རེ་ཤ་མང་པོ་དགོས་ན་ཡང་ལེན་ན་སོང་ཡང་ང་ཏང་རེན་ཐུག་ཡང་མི་རང་མི་ཐུག་ཡང་ནད་སྦྱར་ན་དེ་ཅང་མ་ཕན་ནོ། སོང་པ་སང་ང་ཞེ་ཕྱོགས་ནས་ཞུ་བ་ཡིན། དེ་ནས་ཚང་མ་མ་བདེ་མོ་ཅོས། དེ་རང་མཉམ་པོ་དེ་ནས་ང་ཏང་ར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 ང་ཆོས་སེ་བླ་མ་སྐྱབས་མགོན་རིན་པོ་ཆེ་རྒྱལ་བ་རིན་པོ་ཆེ་ཚོ་དེ་སྐྱབས་མགོན་ཚང་མས་དེ་ནས་ཐུགས་ཐག་སལ་ཁན་ནང་བཞིན་སྒྲོལ་མའི་གཟུངས་སྔགས་དེ་ན་ཙོགས་རི་ཁྲོད་བླ་མ་འཇམ་མའི་གཟུངས་སྔགས་དེ་ན་ཙོགས་མ་ཎི་གཟུངས་སྔགས་སོགས་གཟུངས་སྔགས་མང་པོ་བཏོན་ཏེ་དེ་ནས་ཆོས་དཀོན་མཆོག་ག་རང་རེ་སྐྱབས་ན་དེ་ཕན་ཐོགས་ནོ། དེ་ཕན་ཐོགས་ཅི་ཡོང་ཅེ་གཅིག་གཅིག་ནད་མེད་ཁན་ཆ་ཅེས་ཕན་ཐོགས་ཅོ། གཉིས་པ་བོ་ཁྱེར་ཏེ་ན་མདང་དེ་ནས་ཚན་རིག་པ་ཚང་མས་ཝེག་སིན་ཅོ་ཡག། མདང་དེ་ནས་ཚན་རིག་པ་ཚང་མས་སྨན་ཅོ་ཡག། དེ་སྨན་པོ་ཞག་མ་ཟླ་གྲུབ་ཅེས་ཅན་ཞག་མ་1་གི་ཞག་མ་10་ཡོད་གྲུབ་ཅེས་དེ་ཚོ་ཕན་ཐོགས་ཡོང་། ད་སེམས་པ་བཟང་པོ་སོང་སྟེ་ཆོས་ཅོ་གོ་ཤེས་ནོག། དེ་རེད། ད་མདང་ང་ཏང་ལོག་ཌའུན་སི་ཝིལ་སོ་སའི་ཊི་ལོག་ཌའུན་ཅོ་ཅེས་སི་ཐབས་ཅོས་ཅོས་པ་ཡིན་ན་ཡང་ཁ་མ་ཡིན་ན་དེ་ནས་ང་ཏང་སྐྱིད་པོ་ཡོང་ཅེས་མ་ནོག། མི་ཆེ་ཡ་ཟེར་ཁན་ཅིག་མགོ་ནས་ཟེར་ཁན་གུན་ནས་ཁ་ཉན་ན་ཡུལ་ལ་སྐྱིད་པོ་ཡོང་ཡུལ་སྐྱིད་པོ་མ་ཡོང་ནོག། སོང་པ་སང་དེ་ནས་ངས་མ་མང་པོ་ཞིག་མ་ཞུ་བ་ཡི་སྟིང་ནས་ལྕགས་གླང་ལོ་བོ་དེ་ནས་ཞག་མ་15་ནས་ཕར་ལ་ལུས་ལྕགས་གླང་ལོ་སླེབས་པ་ཞིག་ཡང་ང་ཏང་ཁ་རེ་ཚང་མ་བུད་དེ་གདོང་བདེ་མོ་ཚང་མ་བསྟན་ཏེ་འགྲུལ་ཆེ་སེ་ང་ཅན་དེ་ནས་ཆ་ཞིག་ཟེར་ཏེ་དེ་ནས་གསོལ་བ་མོ་དཀོན་མཆོག་གསུམ་པ་གསོལ་བ་སྨོན་ལམ་བཏབ་ཡིན། ཇུ་ལེ།